ክልክል። ገበይ ሰኔት ንሕሬ መፋህመት ወዕሬ። እብለ ሀበዩ ባባ ተቅሰበዩ። ማውዝ ዲበ ዲነ። ናውቲ ሃገሉኒ ሰምሰረት ሐይሲ። ባዕላ ቀልባሪ ነበረ ኣታሊ። ስያሐት ሐዋላት ከሽከሽ ሊበል ማለት። ዓገል ንታሌ ዕሽረት ውሕዋት። ህዳይ ወስማያት ዔማት ለውቀት ወሐያት። ያዊ ወመጣዕም መቅረሕ ርዝቅ ዳይም። አስሙር ወጀኒቱ ረቢ ነርኤኒቱ። ሻማት ልብ ራሕመቱ ስራይ ግን አመቱ። ህጅክ ዋጣሚቶ ድጉም ወሐኳኪቶ። አሳ ክርክር፣ አሳ ክርክር፣ አሳ ክርክር፣ አሳ ክርክር፣ አሳ ክርክር፣ አሳ ክርክር፣ አሳ ክርክር። ንጃት ሕቼ፣ አነ ንሪሻይ በስ መረ ሻቅሌኒ። ተለፎኒ ምን እተሰልኮ ዲባ በስ እቅሱነ ህላ ትብለኒ ህሌት። ስሎማይ ትሻቅሌኒ። እምክለ ተለፎኑ ሐጀረክ ለሰት ገብእ። እላት በስ ሐብረ ድሓን ኢኮን ነጃት ሕቼ። ምን ተአበግሌ እለ ካልእ አምዕላተ ዮም። አለ ሰሎማ፣ እንቲ ሄን እሊ ሪሻይ ምና ገጽክስ ወርካ መንገቢእ፣ እብ ሰፈላለ ቦት ተሃለገ ገባኪ። ይኻርት ለድቡ ጋይስ ለሰብር ውደይ ምትገበለየኪ? ነጃት፣ ምከረይ ከሙን ምን እትሰፍለሉ ማ ልብየ ወዕንቼ ትማሚ። ወሐረ እሊ ሰፈላለ ትቢሊ ልሌኪ ከም ተህዴኪ ግት አሚር። ለውቀት ላገለ ረኤኪ ትሓን። አነ ላተ ክል ናይኪ ይሻቀል። ድሓን ሄን ሐር ንርእዩ። እለ ናይኪ ላኪን ሰሎማ ሕቼ። ባናታ በስ። እላ ነጃት፣ ዮም ላተ አማን ትሐስ በስ መረ ሹቁልት ሌኮ። ኖስ ላ ወደ በስ ቀውየት እጃነ። አባይ ክዳሕ ኖስ ለተሰዲብ ኪ ተሰልመ ትሻቀል። ኢደ መስለከይ። አይዋ። አዘ ፈቀድኮ። ከራር ምሽ ሀለ ግልክ በዓለ ንዋይ ናይ ለዓዶም። አፎ ዲብ የተስል። አሕሰን ዲብ ተስል። ያ ሰላም። ምን እለ ማይ ተተዓልኮ። መርሐባ፣ መርሐባ ከራር ሑየ፣ ከፎ ሌካ? አዳም ወንዋይ ከፎ ለበኪት ማሚ? ያ መርሐብ፣ ያ መርሐብ፣ እንቱም በኪታም ህሌኩም ማሚ? አልሐምዱሊላህ፣ አልሐምዱሊላህ፣ ሰኔትኩም ርኤና ሰኔትኩም። ስምዐኒ ከራር ሑየ። ሪሻይ አነ በስ ተለፎኑ አቤት የሻቀልኮ፣ ድሓን ህለ ገብእ ደልዩ። ወላሂ እንሰር ንዋይ እግል ልጋንሕ ማጥና ዐለ ሐረ ላኪን ህዳይ ብየ ቤለ፣ ህዳይ ብየ፣ ወምን እለ ንዋይ ነስአ ከጌሰ። ምን ትብል ሌካ ከራር? ናይ መን ህዳይቱ፣ ምን ህዳይቱ ቱ? ሕነ ወላሂ ዲበ ንዋይ ህሌነ በስ ዲብ ከደን ሴመ ኢደሌነ ምናተ ምስል ወድ አቡሁ ብህዳይ ልትሃገው ዐለው ብህዳይ። ወሐረ ምን እንሰር በስ አባግዕ ሰኒ ትርድት መድፍ ቱ ሰው ከጋይሳም ቶም አስረ በስ። ከራር ኢትስተር ምኜ እኒ ይብለከ ሌኮ ህዳይ ናይ መን ትብል ሌኮ አና? አነ ኢደሌኮ እብለኪ ህሌኮ፣ እንተ አፎ ክእነ ሰኣል አብ ደሐቁ አትረማጭኪ። ደሐን፣ ደሐን፣ ስትርካ ለአምረት ሌኮ ደሐን ወዐል በስ። እዘን ምኝ ንጀት አነ ርሻይ መቀወይ ከሸጠራት ርሻይ በድር ምኝ መስለኪ። ህዳይ ወሊታት ብሉን ዓለም ብሉ ህድር ህለ። ህዳይ? አይዋ። እንሳሴት እሲ። የብር ወርገር የክሰለዎ ማሐቼ። ሰብር ላበካ ኸላስ ሰብር ውደ። አሚን፣ አሚን። ያላ፣ ሃ፣ ሰብ ካሜራት ኩልኩም ዳሌኩም ምሽ? ያላ፣ ካሜራ ኢን፣ አክሽን። ተማም። ሓይሳን ወሓይሳት መተቅብለት እሊ በርናምጅ ሐች ስታይል መባሽር ሰበቱ ታቦና ዲብ ንዓዝምና ዮም ጋሸይትና፣ ሕሽምት ዋልደይትና ጁከት ወለት ዑስማን ለእምርት ምን ዘባን ወርእስ መቃበለህነ ህኒ እብ ክሱስ መቅዘን እግል ልግበእቱ ወእት ክምሰልሁመ ሻም ናይ ብዲር። አይወ ጁከት ወለት ዑስማን ለእምርት ምን ዘባን በዐል ምርወት ወኤማን ሳም ደይት ወቃር ደይት ዕግል ወመትሃጅከይት። አይወ፣ እለ መቃበለት እለ ፍንቲት ወፍንቲት ክምሰል ገብእ ሄኒ ሸክ አለብዬ። ወእንቱም ሄኒ ምን ላይክ፣ ሼር፣ ሳብስክራይብ ኢትሕመቆ። ከእተ በርናምጅና እግል ነአቴኩም ፈደሎ። ያላ ይማ። ሽክረን ሃሽም ወልዬ፣ ሓይስ ኖሱ ወቀየ ኖሱ እምበሌካ ምን ለአምሩ። አዘ ህዬ በስ ለህሌት እግልከ አላ በልዬ፣ አነ ኩል ለህሌት እየ እግል ቤብር እግልከ። ተማም፣ ተማም። እዚ አወላይ ሰኣልና፣ እብ ዘበንኩም ፍቲ እብ ከፎ ትሸርሑ ዐልኩም፣ ዐለት መ ይዐለት፣ ሚ ትወዱ ዐልኩም፣ ከፎ ትትባህሉ ዐልኩም፣ ትትሓዋረሩ ዐልኩም ወከፎ ትትዋዐዱ ዐልኩም? ፍቲ ዐባ ዐለት ሕልብዬ። ፍቲ ለሔሰት ለአስልየት ኖሱ እብ ዘባንና ዐለት። እት ዘባና ፍቲ እብ ልብካ ዐለት ሕልብዬ፣ ለሕጻን ለወለት ልግለ ፈቴ፣ ፈቴኮኪ ኢልብላ። ሰኒ እንደ ላብሳ፣ ሰምዐኒ ሌከ? ኣየ። ሰኒ እንደ ላብሳ፣ ወድግድጋሁ እንደ ልመሸጣ፣ ወስርዋን ጀራሪ እንደ ወዳ፣ ኣየ። ሕውርር ልብላ። በስ፣ የስ፣ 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 መተሐዋራር ሐቆ ዐለ ይማ። This is the true love. ያ። ወሽውያ ኣነ ታመ ተተሐዋረሩ ወተሐሎ እግሉ በለት። ዓብ ሕልብዬ ለሐያ በዲር ተሓይስ ዐለት። ምንመ ትፈትዩ ፈቴኮከ ኢትብሉ። ግንሕ ተብሉከ ምልሺ ትብል ምኑ ዐለት። ፍቲ በዲር ሕልብዬ ዕብረት ዐለት እግላ። ዮም ላታ አሕድ ግንሕ ለአብሎ ወክልቴ ልብሎ። ወፈጅራይተ ሕልብዬ ሕጻይ ወህዳይ እንደ ይበጽሖ ድር ኮክለት ገብአለ ኬን በሉ። ኣይወ፣ ሰሩ ሕምቡብለት፣ ሰሩ ኮክለት፣ ሰሩ ድርጽ አከለት ገብአ ዐለ። ዘበን ላኪን እዘ ትቀየረ ይመ። አዳም ክም በዲሩ ይሀላኒ። ወለት ትርኤ ወሰምዕ፣ ተሐረ ወትከሬ። ያዕኒ ክምሰል በዲር፣ ያዕኒ ዋልዴነ እንደ ጣብለለዋ ክምሰል ብላይ ዲብ ቤት ለአትወ ዐለው። ኖሰ ተሐረ ወትከሬ ወተሐይሰ ተአምር ህሌት። ሕና ሕልብዬ ዋልዴና ልሕቅ ሰልሐሩ እግልና ዐለው። አዘ እንተ አቡከ ሐምቅ ቱ ትብል ህሌከ? ኢፋለቼ፣ እቡዬ ሓይስ ግሙ ወስናቱ። እንቱም ዮም ትትሃደው ወፈጅር ትትሓደጎ አበውና ወእማትና ገጠሉ ዐለው ሕልብዬ። ኦሮከ ዲብ ዘበኑ ቱ ይማ። ዲብ ዘበንኩም ሄኒ፣ ያዕኒ መትቃዛን ዐለ? ቅኒ አበ ዐለ። እት አዳም ኢኮን እት ንዋይመ ሀሌት። ቅኒ ረቢ ሸረ ልክልአናኒ እኮ ሽሙ ወልዬ። ለአከ ዕዝርቱ በስ። ዕዝርቱ። የቡ፣ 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 የቡ። ቅንእ ከመ ትብሎ ሌኮ መክታት ሐቆ ገብአት፣ እላ ሰልማ ቅንእ እቦ መይት ሰበት ሌት ሐሰብኩም ምን ሸር ቅንእ አተክርዋ እብለኩም ህሌኮ። ካት! ካት! ምን ሸር ቅንእ። ካት እቲ! ክበያ መጻኪ ያ ክበያ መጻኪ። ሓይሳን ወሓይሳት መተቅበለት ለበራምጅና፣ ማዕሌሽ በራምጅና ዋስል ሀላ። እዘ ለመጻተና ሽውየ ምሽክላት ናይ አቅል ለበዒን ሰበት ትጽበጦ እግላኒ በራምጅና እግል ዋስል ቱ። ያ ቅንእ ከላ ነጃት እግል ሓይሳን መተቅብለቱ፣ ከመ ሃሽም ልብላ እንዴ ገብአና፣ አነ ነጃት፣ ነጁተት፣ ፍቲተት፣ ሰኔተት ወሰርጊተት አነ። ለዕዩን ላኪን እሊ በርናምጅ ውቱ። አዘ ላኪን ማዕለሽ፣ ምስል ሐቼ ጅኩት። ካት፣ ካት፣ ካት! Go away, please, go away! እንኮርት። ሓይሳን ወሓይሳት መተንሴህና ሽውየ መሻክል ናይ ቴክኒክ ሱዱፍነ ሰበት ሀላ፣ በራምጅና ወላይ ክፋል እትለ ግንአትወሙ ቱ፣ ወካልኣይ ክፋል ተመጽእ ሀሽ ስታይል ዲቡ እግል ታብዑ ንዓዝመኩም። ሽክረን እግለ መታብዐትኩም ወሽክረን፣ ዋልደይቼ ጁከት ወለት ዕስማን። ኣይዋ። መሻክል ሳደፊነ ደሐንቱ። መርሐባ፣ መርሐባ ዛህራ ሕቼ። መርሐባ፣ ብከፎ አስመንኩም። አልሐምዱሊላ፣ አልሐምዱሊላ፣ ሰኔትኩም ርኤና፣ አይዋ። አሃ፣ እክል እሉ ነደእክቼ በጽሒኒ መንባ ይቼ፣ ሹክረን መንባ። ስምዒኒ ዛህራዬ፣ አክባር ሪሻይ በዳ ምንዮ ተለፎኑ አባይ እግልዬ። ጎኩም ለሀለ ገብእ? አሃ፣ ሸንከት ንዋይ ጌሳ። ሸንከት ንዋይ ከምሰል ጌሳ በዲር ላቱ በስ አምረት ዐልኮ። አዘ ላኪን ኩርኦስ በስ አክባሩ በዳ ምኒና። አይዋ። አሃ፣ እንቱማ ሽቁላም እቡ ህሌኩም? ኸላስ ደሓን ምግል ኒደ ዛህራ ሕቼ ረቢ በስ ኼር ለቀድር በሊ። ብሰላመቱ ለአቅብለና። ኸላስ ያላ እስክ መርኢት ከረ ዲብነ። መዓ ሰላማ መንባ ይቼ። የውም ሓለታ። እሊ እናስ በስ አነ አምረት ህሌኩ ሐቆ ክነ በዳ በስ ሃዳ ህለ በሀለቱ። ነቆየቱ መብየ ሪሻይ። ሰላሙ ዐለይኩም ሰልማ። መርሐባ ዐለይኩም ሰላም ሐልቶ። ደሓን በል ሀውክኒ መሸኪ። ሃይ ነቅነጽነ እስከ ዐድለ ስመያ። በስ ይገይስ ሐልቶ በይንኪ ጊሲ። ስመያት ምስል ግኒግስ ውዕዳም ዐልነ ማሚ። አነ ሐልቶ በስ ይገይስ። አነ ርኤኪ ስማያት ይገይስ፣ ህዳይ ይገይስ፣ ወህጅክ ይሐዘ፣ እለ ርሕየ ርኤኪ በይን በስ ተሐዘ ዲብዬ ህሌት። ይደሓን ትብ መጥሐን፣ ይነጎት ትብ ዕጎት። ሚ ጀሬት ዲብኪ? አፎ በይን ሐሬኪ፣ አባይኪ በይኑ ልግባእ። ምን አዳም ርኤኪ በይን ለሐይስ። በይን ርኤኪ ኢትሻረረካ፣ ኢትሐሜካ፣ እለ ርሕከ በስ አብሕተከ ግትአሚረ ለብእኪ። አነ አዜ እለ በይን በስ እግለ ሐሬት ህሌኩ። እለ ላቱ ጊሱ ምኜተ። እግለ ለአምራ ደዓቢ። ደሓን ቤት ነግብኪ ትግባእኪ። አሚን ኢንሻአላህ። መርሐባ፣ መርሐባ አቡ ክሜል፣ ዑፉይ ወሽፉይ፣ ቢብ ወተረብ፣ ሰዓይ ወወረብ። ከፎ ህሌከ ይባ፣ እሙር ከማላ። አልሐምዱሊላህ፣ ረቢና ሐመድና። ምናተ ለአዳም ሰኒ ሀላ። ሕነ ኬን ዲብ ዐድ ግስና ብላካ። ከሰሩ ለትዓርዩ ወሰሩ እናትባርዩ። ኣይዋ። ተዓብሬና። ላኢላሃ ኢለላህ። ያ ረቢ ኖስከ ሌከ በስ ነጄና። ዲኮን በስ አዳም በስ መለ ያኒ። ሰኒ ሀለ ሱብሓነላህ ቃድር። ጀለ ጀላልከ ሞላየ ጀለ ጀላልከ። አላህ። ሓሌ ፍጉራይ ምን ብል ነብር ናብረ ማላከክሚ። ያ አላህ በል ዓፎ፣ ዓፎ ዴና መንጎፎ፣ መናፋንጎሖ ልታዕሶ። ያ አላህ በል ዓፎ፣ ዓፎ ዴና መንጎፎ፣ መናቆማ ሃየቢ፣ ዓፎ ዴና ያ ረቢ ልብል ነብር ናብራ። አበ ወላሂ፣ አደለ ጀማዓት ለትበአሰት ውዕር ሐዜት ትብል ለህሌካ። እስዋት አለክሚ። ወላሂ ልዓዚም እሲት ርኤካ፣ እግል ብእሰት ሸኬ። ወእናስ እሲቱ ለትዓግብ። ወነዓል እግል እሲት ሑሃ። አቤ። ወሐማት እግል እሲት ዋልዳ። በስ ዲብ ዐድነ ርኤካ፣ ክሉል ወመሓብር እንደ ወደ አስማና በስ። መ ትብል መለይ። በስ። አይዋ። ያ ለጢፍ፣ ያ ለጢፍ። ከቀደም ተሐንቶ ሰናይ፣ ከምነ ክምሰልኩም ሰንያም ጸንሐው ዲብለ ዐድ ክሜል። ሰናይ ሰንያም ጸንሐው። አደሚቱ ያኒ ምትጋባእነ ልብሎ ህለው ህቶም። ወላሂ ሐማት ወሲት ወድ እት ሕለት ቃርሃ። ለሐማት ግልምት አብያ ግሲት ወደ መትለክ። ቀንእ ዲባ። ወለእሲት ወድ ህዬ ተብእሰ እንደ ጌሰት። አው ዐየነ ደአኒ አው ፈርዐየ ፈንቲ እየ ትብሉ። እብ ሰበብ እሊ ብላካ ገሌሁ አዳም ሱብሓነላህ ቃድር እት ሕስ ሀላጣ፣ ሕስ ሀላጣ በእስ ወዕየር ወዛበጦት ወከያ ወሕና ብላካ። በስ ብሎ ብለ ንስዒ እኩይ ወዴኩም፣ እለ ሰኔት ወለኪት ምትገብኦ ህሌኩም ወገለ እምብል። ላኪን ኩሉ ብላሽ ተሐዳር። ሐምዶ ለቡ ወማህየት። ጀለ ጀላልከ ሞላዬ፣ ሐምዶ ለቡ ወማህየት። እተ ብትትሃገል ሌከ ክሜል። እዘ ህዬ ያኒ ለታርፋትከ ዐለት ምን ሸዐብከ ግሩሽ እግል ትጃቅፍ፣ ግሩፍ እግል ትጃቅፍ ወማህዮታት። ስምዐኒ፣ ሕነ ያኒ እለ አትዓረዮት ወአሳነዮት። አማነ ህሌከ ማሚ። አይዋ። ምን በዲር ምን እሱልነ ጣንሕናቱ ወእንታመ ቀዌት አለብከ። አዘ እሊ አሽያእ እሊ ሕነ ያኒ ፈኪነ ሐዘ እቱ ወሸክ። እለ ሀጊ አላ፣ ኬን በለ ምን ቀጣሑከ፣ ኬን በለ። ስምዐኒ፣ ስምዐኒ ሐዳ። ለወክድ ለበደ ህለየ፣ ዲብ ወግም ኢተአትዩ፣ እንደ ነዓረብ ክነ ነበደ ህሌነ ክል ባለክ። ስምዐኒ ክሜል፣ አዳም ያኒ ዲብ ቤለ ወትበህላመ ወቅቱ ለበደ ህለ። እንተ ያኒ ዲብ ዕረ ወዲብ ሰኔት ወቅትከ ሐቆ አብዴከ፣ ረበ ህቤከ ኖሱ፣ ረበ ህቤከ ብለከ ህሌኮ። ረቢ ኖሱ ወስከከ፣ ለዘይድከ። ገድም ብሂልና ወድ ገድም። ሄ፣ እትብል መለ። ኢሻይ፣ እንተ አዳም ልሻቀል ኢትብል ወቴለነ ኢደለ። ከላስ ድግ ሀፌከ። እሊ ህዬኒ ኢመትአያስ ቱ። ወእበ ወዴኩመ ህዬኒ አምራምኩም ህሌነ። ማዕለሽ፣ ማዕለሽ አማንኪቱ። ጀዋል ከርበ ሚ ወደ ገጭት ርሱ ገስኒኩ ኖሱ እንዲኮን አማንኪቱ። መንሱረ ሸላሊት፣ ክርንኪ፣ ወለ ጥዑም ከሊማት ክግል እስማዕ ወየቤኩ፣ ላኪን ጀዋል ኢሰዴናኒ። ምን ኢለ? ላተ። ከርባ። ደሓን፣ ደሓን፣ አምረከ ሌኮ። እለ መስደረትከ ዲባ ናይ መቅዲት ትልሃላ ዲባ። ያ ለጢፍ፣ ያ ለጢፍ። ሰልማ፣ ምትረክ በክል ኮክ ይድሌኪ። አነ ዲብ ህዳይ ዐልኮ፣ ህዳይ ዲብ ዋድያመ ገብኦ፣ ምደሌኮ ዲብ። እለ ቅዲት መን ወደያ ዲብከ እብለከ ህሌኮ አነ። መን ወደያ ዲበ ይደሌኮ፣ ዐትሮ ዲበ ዐልኮ ማሚ። እላቱ። ሻሽ እለ እዘምኑ። እንተ በዲር እብ ሰበት ሐሳስየት ቅዲት ወደ ምን ይዐልከ ዮም ክፎ ዴካ። እዘምን ያብለከ ቅዲት ብለቀት ገበይ ክትምጠኒ ትቀድር አና። መናይም አተኒ ማመርኮ ዲባ። ሪሻይ፣ እለ አትባዳይ እዘምኑ ሰማዕኒ ሌካ፣ ለዐድ ለዲቡ ጋይሰ ዐልከ እሲት ሀዴካ። ውል ቀድያታት ሀነን ልብል እየህላ። ሰልመ ሸይጣን ዐውዚ፣ አነ ዲብ እሊታት ይዐልኮን፣ ለኢገብእ ህጀ ይትሃጌኒ ፈጅር ይተዐሲ። እላቱ፣ እግል መተዐስ፣ ለንዋይ ምን ከረከራ እንዴ ጌሌልኩሙ ለጌስኩም እቡ፣ እሲት ሀዴከ እቡ ማሚ። እግል እትሐሰል ሌከ፣ እግል አማን ይትሃገ። እንቲ ሲ ሰላም ሀቢና። ኖስኪ ርሕኪ ዲበ ሆስ እንደ ከሬኪ፣ ርሕኪ ትቅተሊ ወግነይ ትጅርሲ። ሓለት ለየ ጀማዐት ልኬር። እላት። አማን ረማጭ ታይኮን አንደደተካ። ኢክጅሊ ሄኒ ቀድያት እሲት እሉ እንደትነሽነሸ መጸኒ። አነ ህየ ሐብል ሰማዲ አጽበጥኳ ምን ይገብእ በዲር ሰልማ ወለት አድሜ አነ። ግንት ርኤት ሕነ ወተ። ደበረ እየ። አነ እትሊ ቻናል ናየ ርኢከው። እብ ክሱስ ማቅዘን በርናምጅ እግል እሽቃ ሀዘሌኩ። ያ ሰላም። ወእንተ ይህን መለይ ቅዙናም ወቅዙናህ ለልአምሮ እቡ አምር ለቦም ጅማዐት ታምጽእ ግድየት በህለቼ ማቅዘን አሳሱ ምን አያ አካንቱም ከፎ መጽእ ያኒ። አይዋ። ወካል ፈርግ ፍንገ ቅዝን ወቅዙን። አይዋ። ከፎቱ። ተማም። እሊ ማቅዘን ልቡሉ ስራይ ቡ ማለቡ ልዳወ መኢፋሉ። ወአሻይር ማቅዘን ከፎቱ ለሸርሖ እግል ይሐዘለዩ። ፈሀምከን ምሽ? ተማም። ያ ሰላም፣ ያ ሰላም። እንተ ኖስ ይደሌከ ዲኮን አነ ሼኸ ሱግ እትአምር፣ አነ ማቅዘን እደልል። ወቅዙናም እዳዌ። ወማቅዘን ዛቱ እግል ሓምሞ ሐዜኮ ምን ገብእ ሓምሞ። አዘ እንተ በስ መክዘን እቱ ማጸ ሌከ። ምን ማቅዘን። አዘ በስ ዳፌዕ ጋእከ ምን ገብእ በርንቶ ጃህዝ ዱሉይ። በስ ተማም መክዘን ናይ ማቅዘን ሐቆ ገብአከ። ጠይብ አነ ወእንተ ምስል እግል ንሽቄ ቱ በህለት ቱ ያኒ። ሕነ ለደላለ እግለ ቅዙና በስ ክም ዕን ገመል ክራይ ዕን እምቤለን ምን ገብእ በዕለ ከሬርና ጠዋሊ እንፈርገን። ወላመ ሕላየን መለይ እንሰናቅዮ ወነዓርዮ ወእምባርዮ በስ። ዋው፣ ከስምዐኒ መለይ። ሐቆ ሕላይ ናይለ ማቅዘን ተምር ገአከ ሆ ገሌታይ ተራብብ ዲብነ ምኑ። ኢቃዘነ ምን ገ ላኪን። አብሽር፣ አብሽር፣ አብሽር። ሰና አሳማዕከ። ብለቲ ተፈሽሎ እንደ ትበ ብዙሕ ይትንገድ እየ። አሳማዕከ ሌጠ። የወሌለ ወሌለ፣ የወሌለ ወሌለ፣ የወሌለ ወሌለ፣ የወሌለ ወሌለ። ፍንጌ ዐጀ ወዐዱ፣ ፍንጌ ዐጀ ወዐዱ፣ ቅዙን ዐርቀብ በልዐቱ። ፍንጌ ዐርቀይ ወዐራት፣ ቅዙን ሞተ ብሸራት፣ ቅዙን ሞተ ብሸራት። ሃሽም ለረአስ ጢሾ፣ ብእስኪ ኢኮን ወሪሾ፣ ሃሽም ለረአስ ጢሾ፣ ከት፣ ከት፣ ከት። ጢሾ፣ ረአስ ግፋት ወሪሾ። ከት፣ ከት። ሸረፍ አዳም ዲ ተዐደ። ሕነ ብነ ሰይፍ ለዐይንከ ደሐነ ሌት? ደሐነ ሌት፣ ደሐነ። ስምዐኒ። አነ እቤለከ እብ ክሱስ ማቅዘን ሕላይ አምጽእ ቤለከ ወእንትኮን ሸረፌ ተዐደ ይቤለከ። እዜ እሊ ነፈር ለሕላይ ጎከ ለለሐሌ ዕንዋኑ ወእየ ሓጀቱ እትለ አካን ብርንቶ ወደይ እግልዬ በስ። መሽክለት አለብከ። በስ መትዋልታክ ብከድ ኢኮን ተአምር ሌከ። እሊ በስ እግልዬ ሰእል ምኑ ብለከ ሌኩ። ሐር ሄኒ እሊ ሕላይ ቱ ወሕላይ እሊ ሄኒ እግለ ቅዙናም እግል ሰይሕ ለገብአ ወለት ሐላቱ። ምን ኩሉ ሄ ምን ለእምሮ መትለከ። እሊ ለአርሃለ ተለይቶለ እንስ። እሊ ሕላይ እሊ በስ እንደ ዝያደቱ በስ እንደ ወሰኮ ኢለሀይበካቱ። በስ። ወማቅዘን አካነ ሐዜከ ምን ገብእ ህዬ ምን ሰልመ ልትፈረር ወዲብ ሰልመ ለዐይር። ዐይን ህታተ። ህታተ። ያኸ ሪሻይ ሀዳ እንደ ትበመለ። ማቅዘን እቡ ለልበ መሸረፈት እንደ አቅበለከ ናደ ምና በስ እክል እለቲ ታርፈት ምን እለ ተዘ በስ ዐሬከ ሚ ዐሬከ ምስለ መቃበለት ውዴ። ጉድ ኢንፎርሜሽን። በስ እሊ ርኤከ ተማም ሐብረ ሰኒቱ። እዘ ለልብ ናይ ሰልማ ለሕንኮታይ ታሪፍ አለ ክቦተት እንደ ይገብእ ክማማይ ግግባእ ተተን። ዐረ፣ ዐረ እብለከ ሌኮ። አይወ። ያኸ እንተ አዳም ሻም ናይ ማቅዘን ብዲቡ፣ እንተ ሻም ናይ መወልተከት። አምሽያከ ውልቱክ ምስል ውልቱክ ልገሰ ትም በል። መለይ፣ ህቶ ዘይ አነ ለአዳም ርኤከ ክሜል። ሕነ በዲር ናይሸት ሕነ። ኩሉ ሳረር አለ ተመስ። አለ ክሜል ትሊ። ሰላሙ ዐለይኩም። መርሐባ፣ መርሐባ ዐለይኩም ሰላም። መርሐባ፣ መርሐባ። ዕጋል ዐድ ትኮሌኩም። መርሐባ ቡሪሻይ፣ መርሐባ ቡሪሻይ። ለበዐል ምድር ራሽሽ። እብ ወቀዩ አዳሙ ኩሉ ፋይሽ። መርሐባ ብሪሻይ፣ ሪሻይ ርበ ሪሹ፣ ሰኒ መጋሲቱ፣ ከፈሌከ ውህር፣ ሰኒ ነብር ማለት። ሹክረን፣ ባረከላ ፊኩም፣ ባረከላ ፊኩም። አብ ዕቤ አድም ወድ ዐሊ፣ ምን ልብል ዐለ መስለኩም? አነ ሰሮ። ትብል አጎ ሐቃትነ፣ አብ ዕብከ ምን ልብል ዐለ ገብእ ሪሻይ? አነ ሰሮ። ራስ ኦሮ ሀዳ። ወከም ሀዳ ለመቅርሕ ናይለ እሲቱ ምኑ ከምሰል ኢትረይሐ። ክነ ቤላ እት ልብል ደግም ዐለ። መርዓት መክረት ዔረተኒ ምን ፈደብኮ፣ ፈቴተኒ ምን ሐመቅኮ፣ አቤተኒ ለዐርቀየ፣ ከልአተኒ ምን ስናቼ፣ ከርመተኒ የወይላሌ፣ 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 መርኢት ኢኮን ወሕዋሌ ቤለ ቤላ። ስብሓንላህ፣ ስብሓንላህ፣ ስብሓንላህ። ሚት እንተ ዮም መርዓት ሐዳስ ሀድሌከ? ኢፋልየ፣ ኢፋልየ። ምናተ በስ አብ አውሃም ሀድሌኩ። ሀድሌኩ። እለ ሰልማ ቅዲት ወዴከ፣ እገርከ ሉመሸጥከ፣ ነፍስከ ገረመት፣ ወለ አምረ ህሌኮ ምንዬ እንደ ተሐበዐከ ሲት ሀድሌከ ትብል ቤት አመረረተ ዲብ። ያ ጀማዐት ልኬር፣ አነ ሚ እባስር፣ እበየ እሳፍር፣ ወከምሰል ሔዋን ዲብ ከደን እጫፈር ያ ጀማዐት ልኬር። አባይከ፣ አባይከ ከደን ለጫፍር፣ ምን እሊ ኩሉ ቤለት ከራይ፣ እንታ ወምን እሊ ኩሉ በል። አወል ክልኤ እሲት ብካ፣ ወሳልሳይ እሲት ተሐመል ሌካ። አባይካ ከደን ልጽበጥ፣ ግመ ከደን ጸብጥ ሌካ። እንተ ምግብ ሌካ ይባል። አሃበ፣ ምግብ ሀለካ፣ ምግብ፣ ምግብ፣ ምግብ ሀለካ፣ ማሻአላህ ወተባረከላህ። አደ እንተ በስ አስብር ይባል። ለአስበረ ማዩ ጨራ ልብሎ ሰማነ ሌካ። ሐረ ያኒ ሰልማ የምክን ቀናት ገቢ። እንተ ድለ ህተ ቴላታ። በስ ያኒ እዝን ጽምት ሀበ ይበ እምሽሽ እብል ምና፣ እምሽሽ እብል ምና። ከፎ እስብር ኦቤ ሐዳር፣ ከፎ እስብር። ለሰብር ብዝሕ ዶር ሐቴ መሳብረካ። ሰኔት ኢኮ። የየየየ፣ ሪሻይ፣ ሪሻይ። ሰብር ላተ ኢሳብር ይበ፣ ሰብር ሰኔት ተ። አደ አነ ስምዑኒ። አብ ዐፋር ለልትበሀል ኦሮት ናስ፣ ፍርድ ናዩ እሉ ግን ንዳግመኩም ትበሀል። አቡይ ሐዳር፣ አነ ፍርድ ዐፋን ሐዜ ህሌኩ፣ ፍርድ ናይ ሐዳር ሐዘ። ደሐን፣ ደሐን ሪሻይ ዋልና ተንሴኒ እንተ ተንሴኒ። ዲብ ኦሮት ዐድ ያኒ አብ ዐፋን ለልቡሉ ቃዲ ነብር ነብረ። አማነ ህሌከ ማሚ። ሐረ አምዕል ሐተ ያኒ እሲት ወብእሰ እንደ ትበእሰው እግል ልትሓደጎ ያ ጀማዐት አልኬር ሕድ እት ጀራጅሮ አብ አቅረብ ምድር ተለው ቤለው። አማቅሬበ። ወከላስ ምን አካን ረያም ማጣም ሰበት ዐለ ወወል ህቱ አብ ዐፋን ያኒ ሰኒ ተሐደረዮም ወአድረረዮም። ወያው ገድም እደ ምድር ማሱ ሰበት ሀላ። እንቱም ያኒ ስከቦ ወለቀድየትኩም ፋንጉሕ እንጋንሓ እንደ ቤለ። ሐተ ዐሬተት ጨባብ፣ ሐተ ዐሬተት ጨባብ እለ ናወለዮም ከቤቶም አርአዮም። ስምዓኒ፣ ሐተ ብላይ፣ እት ቤት ጨባብ ወሐተ ዐራት፣ እሎም በስ እቡያም ይዐለው እንተ። ጠንሐና እንተ ደ፣ ጠንሐና። ለናስ ወለእሲት ዐሬተቶም ትናወለው ወቤቶም አተው ያ ጀማዐት አልኪር። ወከላስ ዲበለ ዐራቶም፣ ኦሮት ብላይ እንደ ሰደው፣ ግሩም መየው ማሻአላ ወትባረካላ። ወምድር ከምሰል ጸብሐ፣ እግል አብ ዐፋን፣ ያኒ ኦሮከ ከቅድየቱ ሸርሐ እግሉ ለናስ ወለእሲት በለቺቱ። ተማም። ሐረ ምን ምኖም ተዓወተ? ምን ምኖም ተዓወተ? ክልኢቶም ተዓወተው። ክልኢቶም፣ ከፎ ክልኢቶም ተዓወተ ሐዳ? እዚ ለነስአት አገዳ ሑከም ትብል ሌከ። ኣይት አከል ሰኒ ክሜል፣ አከል ሰኒ ጣሑከ። አብ ዐፋን ከፎ ፈርደዮም መህለኩም። ያው እንቱም ሊሊት እታያት መዬኩም ቤለዮም። ህቶም ህዬ ያኒ እትለ ሐተ ዐራት መዬና ቤለው ክበልሰው። ህቱ ህዬ ከላስ ያ ጀማዐት አልኪር እለ ጨቤበት ዐራት ዲበ ሐቆ ትመዬኩም ወፉቱያም ህዬ መሽረፈት ተአትገስዮም ከምሰለ ልትበል። አደ እንቱም ምን እሉ ወኬን ያኒ ፍቲ ውህዳይ ወሰኔት ወማቅረሕ መሀላ። እንቱም በስ አዘ ተሐዮበ ዐድኩም ጊሶ ወአጀኒትኩም እሉ ሰኒ ዐቡ ቤለ ከሳርሐዮም፣ ቤለ ከሳርሐዮም። ሰምዐነ ሌከ። አደ እንተ ያኒ ሪሻይ ህጊ አማን ወሃ ተማሚ። እለ ቀድየትከ በስ ያኒ ቀድየት እሊ እናስ ወለ እሲት ለአብ ዐፋን ሐለያ። እለ በስ መስል ህሌት። እግልሚ እንተ ያኒ ቤትከ እንደ ትሰክብ መዬከ ያኒ ምስል እሲትከ። አዳ አስቡሕ ዲብለ አካን እንዳ አጉሐቀትነ ያኒ ግና ኢተአደፋርስ እትና ወኢተአብዝሕ ወኢተአውሕድ። እንተ በስ ያኒ ቅድየትከ ብሰብር ረአያ ወቅድየትከ በስ ቅድየቶ ትመስል እምለከ ህሌት። እላቱ ከበስ ደፍርትኩም ወዕለምኩም እለ ሐወ ገብአ፣ አነ ግስኩም። ኢትሐዝዮ ፍርድና። ደሐንቱ፣ ደሐንቱ ሊጊ ስቀሎ ስግደን ልግበት። ስምዓኒ ሸይ ከስቡ ሕውየ። እንታ ዔማት አክባርካ ፋይሐት ኢኮን፣ ገለ እሊ ናይ ሪሻይ ገለ አክባር ምሳም ዐሌከ። መለይ አነ ተእኪደት አለቤ ዲኮኒ። እብል መትረጋሱ ላቱ ሪሻይ። ያረይ በስ ገለ ሓጀት ለዋዲ መስል። እግል መስለከ አነ አዳም ምነ መጋይሱ ሌጠ ሰኒ እፍህሞ። ገለ ዋዲ ክምሰልቱ በስ አነ ሸክ ብኤኒ። ሰኒ እንቱ ብሁግ ልሌከ ሸይ ከሰቡ ሕውየ። እሊ ልባሱ ርኤካ ቀድያት እቡ ሀነን እንደ ልብል መጽኤና። ወእሊ ቅዲት መን ወደዩ ዲብካ ምን እቤሉ። ወላ ይበልሰ እቼ አትባዴኒ እብለካ ህሌኮ። በስ አነ ልእናስ ገበይ ልእባ ጸቡጥ በስ እምር እየ ይህሌትኒ። ከበገ ስምዒኒ እለ ምን ገብእ። ሞራክ ትእዴኪ ወእርወይክ ተሐንቴኪ ሰምዒኒ ህሌኪ። እግልሚ አነ እብ ቅንእ ወመቅዘን እቡ ነፍስኪ ተአነዲ ወተሐሪ ህሌኪ። ያኸ ትፈንተይ ወሕርየትኪ ርከብ እብለኪ ህሌኮ ሰምዒኒ። ዶል አናስ ተሐዝያ ሐሬታነ ሄኒ ዲብ ሼከ ሱግሑ ክተአተስል ኖሸ መጽእ ኢልኪ። ስምዐኒ ሼከ ሱግ፣ አና እት ዋቅዕ ተሃጌካ ሌኮ እንዲኢኮን ቀንኢት ይአናን ልትአምር። ቀኒ ማቅዘን ህይ ተአሚሩ። ማቅዘን በስ እሊ ቡሉ ሰምዕ እንዲኮን ወላ የአምሮኒ። ያሬ ሳልማ ህይከ ዳልየት የህሌክ እንዲኮን ማቅዘን ወቅኒ ክልኢቶም እንደ ሳደው ከኮር ወሕይወት እንደ ወደው እትኪ እንደ መስከው ክቻ መጭ ሀ ልብሉ ከለኩም እንሳ። ያ። ያኸ ምገበል ያኸ ማቅዘን ዲብኪ ኮሮ ጾና አለ። እላቱ አና ቀኒት አና እላ ህግያካ ትፊት የልካ ምገበል እትል ወልከ ሰብ ሰማ አረብል ክራክል እሲት አላ ቆልዋላ ትግባትኪ። እለይ ወላሌናየ ወሌሌ፣ እለይ ወላሌናየ ወሌሌ፣ ቅዝን አማቃርቤ ወሌሌ፣ እዘን መፍሩድ ጋልቤ ወሌሌ፣ ቅዙን ለሕግላኑየ ወሌሌ፣ ለክፍ ለስርዋኑየ ወሌሌ፣ ቅዝን ለዊዲታየ ወሌሌ፣ ለክፍ መዐንደቂታየ ወሌሌ፣ ፍንጌ ዐጄ ወዐዳየ ወሌሌ፣ ቅዝን ዐርቀብና ጫታየ ወሌሌ፣ ላለይ ወላሌናየ ወሌሌ። ገለ ሱረትኪ፣ ገለ ሱረትኪ። ናንተ ትግባእ። ምሽክለት የለቡ፣ እንደ ቀዘንኪ ከሪሻይ ምን ትትፈንተይ፣ ናይ ሸግል ህደኪ። እላት፣ ብዳመት እንተ ተሀዴኒ ርኤካ፣ ውልዋል ምን ገሊና ሕሰኒ። ላለይ ወላሌናየ ወሌሌ፣ ላለይ ወላሌናየ ወሌሌ። ያው ምትገቦሌኩም፣ ሸይጣን ዐውዞ። እብ ሓጀት ቀላል ዕያልኩም ኢትሸዐትሮ። ዐመቶ፣ አነ ሚ ወዴኩ ሑድ ብዙሕ ሰበብ ተሐዘሊ ህተ ኖሳተ። አወል ሐልፈ ሰምዒ ሌኪ፣ ቀደም ኩሉ ልእሲት እግለ ሃደ ሀላ እግለ ለአርኤና። ወሐረ ህዬ ምስሉ እግል ንንበር ገአነ ምን ገብእ፣ ክል ምኒናተ ከመአሰሰት ልፍተሐ እግላ። ሕነ ኖሰ ዐሸሙ አለብናን ግተአምሪ። ሰልማ ወለች፣ አዜ ሀየና። ምስል ለህዳይ ዐድ በኪት ኒግስ። ዲቡ ሳልፍኩም ተሀይቦ ወትትፋግዖ። ሸይጣን ሀይቦ ክቲ ተሀይቦ ሐሰብኩም። ሓልቶ፣ ግረ እለ ላቱ መጥወር ሪሻይ ገንደልኮማ ይትስምዒ። እንተ ነውስ በዓል ምግንዳለ እንቲ። ኣነ ክታምር ለቤት ሓድገ ክልክለኩም። ሰልማ፣ ኢሰዴኪና። ፍንቲተ ህዬ ምን ኬርባ። እንቲ ኖስኪ ትነፍዒኒ። ምንኪቱ ምን ዓድኪቱ፣ ምን ዓድኪኮ ምንኪቱ፣ ንትፈናተ ለቤልኪ እንቲቱ፣ ስራይ ዕንቼ መነጸርዬ ዓልኪ፣ ዕንታት ልቡ ርኤ። ተሃዴ ክብል ማለ ወድ ዓመኪ፣ እኪ ትሰበር ሩማን ትብለኪ፣ ዕንታ ትቡረ መነጽር የዓልኪ፣ ቂመት ፍቲ ወኣመርኪ፣ ስከር እንዳሃላ ዓንደኪ ሓሪኪ። ሪሻይ ሚተ ደሓን በል ሆበ እንከ ጎማምከ። ሃሽም ዘም ያሌከ ኣላ። ተጎምም ጻጦቸልት። መለይ፣ መለይ። እለ አዋይን ናይ ኬር ኢኮኒኒ። ዮም በይን ወፍጅር ክባባይ ብደይን ትግለስለካ። ያኸ በዳመ ትብ ቀሊል ቀድየትከ ትፈትሕ እንሰር ትትገሴ። ኣረ፣ ኣረ ዘምስሌክ፣ ኬምብል፣ ኬምብል። ስካያ፣ ስካያ። ኣነ እምበል ከደን፣ ውሕላይ ወጎማም፣ ወትጋጽከ ለጸንሔከ ጫውናን፣ ሓተ ትርእኒ ህሌት። ላኢላህ ኢላላ መለይ፣ ምን ሸይጣን ዓውዝ። እለ ሻይር ናይ ኬር ኢኮኒ፣ እዘ ክበል ነብላ። ዘምን ያሌከ ኣላ። ላ፣ ላ፣ ሪሻይ፣ ኣረ፣ እለ ሓሊ ኢኮኒኒ። ክበል በስ፣ ምስሌ ጊስ። ኣረ ምስሌ፣ ኣረ ምስሌ። ደሓን ግን ንትርእየት ኣነ ወንታ። እቲ ለእካን በይኝን ድሓት ጌኒ ጌሳ ምሽ ኣናማ ለቤት እንደ ደበእኩሃ ወለችን ንስኡ ከግል ጊስቱ። እለ በስ ቀባታ። ምስ ዕጹፍ ይልግባእ ንውስ ለእምር። السلام عليكم. عليكم السلام. مرحبا بك. وعليكم. تفضل، تفضل. እለ ቤት እተን ተሕተካ ንጋይ ሰዓት ግና ኣቆልካ ዘለ ቤት። يا جماعة، تقبل ليك، وين قصي عليك أنا؟ هدول سمعونا. እዚ يا جماعة، ميتة مشكلتكم؟ قبال حكم مشكلتكم أسلو. እለ ቅዲት በዓልታ መን ተለስለኒ ወለ እሲት እግራ ሃደ ህላ የኒ እተያ ህሌ። እሲት ኮተት ትብል ህሌኪ። ኣነ ህዳይ ጋይስ ኣልኮ ቅዲት ምን ወዳይ ዲበ ይእምርኒ። ቅዲት ወዴከ በእሳ ኣዳም ከፋ ህዴከ ትብል። መለይ ዘንተ ለቅዲት ሰዋት ኣምጺና መጻ ግልካ፣ መጻ ግልካ። ሰልማ፣ ብሰላ ሓሮቃ ሽውያ ደርበሽኩ መስለ። መስ ደርየ ተቅዲት ይኮን። መሰረት ከም ተቃወይታ ይሌኮን ግታምር። ለጼና ናይላ ቅዲት ዲብ እላ ህላ ግልካ። ኣሃ፣ ዲበ ህሌት። ኣይዋ። ኣሃ፣ መለይ፣ እለ ቀዲት ኣነ ዋድየ ዲባለ። ያኸ፣ መን መልሀይካ ይኮን ግሊ ዝበለካ እንደ ቤልካትክኒ እለ ዳፍዕ ምን ልሌካ። ላ፣ ላ። ምሽክለት መሽ? ሪሻይ፣ ሪሻይ፣ ያኸ፣ እንተ ይትፈቅዳ፣ ናበል ምሻ ነው ወዴክ ወዲብካ? እሷ ተትብለኒ፣ ኣነ ፈቅደ ይሌኮ መለይ። ላ፣ ላ፣ እንተ ትፈቃቅድ ደለ፣ ምን ምሽ ተከ እንደ ከባበትና? ኣሃ። ኦ፣ ሪሻይ፣ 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 ሪሻይ። هاشم. كيف الحال؟ أخبار مالي؟ مالي. مالي بكي. بس يوم كان. سمعني. መለይ ወደ ኣቡከ ምን ከርጅ። ዓፌሻ ልኡክ ዲብካለ። ማሻአላህ። ክሜሸት ማሻአላህ። ወቅዲት ሪሓት ትምጽግልካለ። ኦረ መለየ ትመጸቦ። እዚ ለክሜሸት እንከራየ። شكرا، بارك الله فيك، ما شاء الله. ቅዲት መለይ ለጼናሃ። በቃዶት፣ በቃዶት፣ በቃዶት። እንተ ንጀርበት፣ ኣና ደምና፣ ደምና። ኣና ደምናቱ፣ ኣናማ ሳክ ትምጻመን ለይኮ፣ ወልድ ብሕጊ ደምናቱ። أيوة. أها. يلا. قص، قص عليك، يلا. قص عليك، يلا، إذا أنا حساسيت بيه. لا، لا، يا رجال، بقى، بقى، يا أخي. إلا مش حساسية، حساسية لبوم ريك الحساسية نوكم إنه. ده تحتيت أنا آكل. يكو، يكو. عليك، عليك، يا مال. أنا بس قديت سبتي فتة. إلا قديت. أنت نسى. إلا قديت. أنت نسى بس. ما شاء الله، تبارك الله. ولا رب لها بك بس. تايكا. كما لبولة. ገሌታይ መጻ ከም ገሌታይ ረክብ ልብሎ ኣላ ተበስ። لازم، لازم. أنا لك طيب، مالي. بس شكرا، شكرا. يلا، معنا. شكرا. أنا ريحة فتيو. مرحبا. ኣሃ፣ እዛ ፈቀድኩዋ። ያ ኸላ ምዕላል ቅዲት ይትውዳድ ይቤ፣ ይትውዳድ እንደብላካ። እንተ ወዴክ ሃዲ ቤ። ومشاكل بخلاص እላ ዲበክ መሻክል ከሪክ ኣና። መሻክል ሰበባ። ይኮን يا جماعة، መሻክል ይኮን። Take it easy ልባህለ ኦሾ። ስምዒኒ መለይ። እዚ እንቲ ሓቁ ሸክል ሊክ ለሪሓ ታወለላተ። እንክ ጼኒ ወተአከድ ንወስክ። ስብሓንላህ። ብኣማን ማ ታታ ይኮን ለቅዲር? ኣበህ ታታ። ሃሽም ረቢ ይባርከካ። ባረከላ ፊካ። ኣነ ኩሉ ኩሉ ፋቅዲ ኣልኮ ግትኣምር። ሰልማ። ኣሃ፣ ነቲ የለ ትርኢ ለኪ ዘይ። ሃሽም፣ እንተ ረቢ ልባርከካ፣ ኣነ በስ ምቅሩብ ተየፍገእኮ። ሪሻይ ህየ ዓፈ ምኜ። ዓፈላ። ላኪን ገረአላ፣ እንደ ፈጠንክ ተሃገይ። ያ ጀማዓ፣ እብ ሐዋኒት እቢ ንትቃዘን ንግለስለኩም። ሃ? ሕድ ግን እመን፣ ሕድ ግን ንድመን ሀለግና። እግል ምስረት እግል ትስበት ወመሻክል እግል ለቅሰን። ኢንሻአላህ፣ ኢንሻአላህ። በስ፣ እዚ በስ ሰነ ርኢኩና፣ ሰናይ ለጊማይ ናይ ለመሻክል ሸማል ፈንጥረይ። አልሐምዱሊላህ። እዚ ሰልማ፣ ተቻናል ናየ ሊቃዊኪ፣ እብ ክሱስ መትቃዛን መቃበለት ንወደ ምስልክ ብሆ መስለክ። ጊስ እንታ፣ ኣና ቅዝን እያ ናኒ። ባሕሪ ዕዝር ናይ ቅንእ ከመይ ኣለቢ ሄኒ እሊ ሪሻይ ማል ኣምረኒ። በስ፣ ኣምረክ ሰና ኣምረክ። ያ ከሉ ኩሉ ማትናፋስ ያ።